ລຸງໃນໂລກນີ້ນະ ລຸງໝັ້ນໃຈຍີ່ປຸ່ນເດີ. ລູກຫຼານບໍ່ຕ້ອງເຮັດຫຍັງຢູ່ເມືອງລາວນະ ຕຽມເປັນທະຫານນຳຍີ່ປຸ່ນເດີ. ລຸງຊິໄປຫາຍີ່ປຸ່ນແຫຼະ ເຊື່ອໃຈຍີ່ປຸ່ນລຸງນີ້ນະ. ຄົນເອເຊຍນຳກັນເບິດນີ້ ລຸງເຊື່ອໃຈແຕ່ຍີ່ປຸ່ນ. ຊິໄປຫາຍີ່ປຸ່ນດອກ ຊິໄປຫາຍີ່ປຸ່ນ. ເຈແປນນີ້ເອົາຈິງແລ້ວບາດນີ້. ສະພາບການໃນເອເຊຍນີ້ ລຸງຄິດວ່າຍີ່ປຸ່ນຕ້ອງຍຶດເບິດແຫຼະ. ໃຫ້ຍີ່ປຸ່ນຍຶດໄວ້ຊະກ່ອນ, ຍຶດທາງທະຫານໄວ້ກ່ອນ ແລ້ວປ່ຽນການເມືອງເປັນປະຊາທິປະໄຕ, ໃຫ້ຍີ່ປຸ່ນຍຶດຊະ. ຈີນຈັ່ງຊິບໍ່ກ້າອື້ບໍ່ກ້າອື. ເສຍດາຍຄາວນັ້ນຍີ່ປຸ່ນໄປບໍ່ເວົ້າກັບອາເມລິກາກ່ອນ, ໄປເຮັດອາເມລິກາ. ຖ້າວ່າຍີ່ປຸ່ນຈະເຮັດສົງຄາມຄາວນັ້ນນະ, ຮ່ວມມືກັບອາເມລິກາຄືດັ່ງທຸກວັນນີ້ນະ, ມັນຜິດພາດທາງການພົວພັນ, ຜິດພາດທາງການທູດ. ຍີ່ປຸ່ນໄປກຽດຊັງອາເມລິກາຄາວນັ້ນ ເລີຍຜິດພາດ. ເສຍສົງຄາມໄປແບບນັ້ນ ທັງໆທີ່ຍີ່ປຸ່ນເກັ່ງທີ່ສຸດ. ອາເມລິກາໄດ້ຖິ້ມລະເບີດໃສ່ສອງລູກ, ຍີ່ປຸ່ນຈັ່ງອ່ອນແອລົງ. ປະຫວັດສາດໂຕນີ້ຍີ່ປຸ່ນກໍຄືຊິບໍ່ລືມງ່າຍດອກນະ. ແຕ່ຄັ້ງນີ້ ຕາຄາຊິນີ້ຂຶ້ນມາແຮງແລ້ວໃດ໋ ແມ່ນບໍ່? ຂ້າພະເຈົ້າເຊື່ອວ່າຄົນລາວຄືຊິເບິ່ງຢູ່ເນາະ, ຄືຊິເຂົ້າໃຈຢູ່ເນາະ. ນັ້ນແຫຼະ ໜຸ່ມຈອນ, ພວກເຮົາຕຽມໄວ້ເນາະ, ເປັນທະຫານຮ່ວມມືກັບຍີ່ປຸ່ນເນາະ. ແຕ່ດຽວນີ້ໄຕ້ຫວັນນີ້ກະຊື້ອາວຸດໄປຫຼາຍພັນລ້ານ, ອາເມລິກາຂາຍອາວຸດໃຫ້ຫຼາຍພັນລ້ານ, ຈີນປິດລ້ອມເກາະໄຕ້ຫວັນ. ມາໂລດ, ບໍ່ໄດ້ຂຶ້ນຮອດຢຽບດິນ, ຕາຍດັບໃນທະເລ, ຕາຍດັບໃນທະເລ, ເຊື່ອໂລດ. ຍີ່ປຸ່ນບໍ່ປ່ອຍໃຫ້ງ່າຍໆດອກ. ໄມ່ໃຊ່ມາເຮັດຫຍັງເລີຍນະ, ຄິດເອົາເອງທີ່ລຸງບອກນະ, ບອກໃຫ້ຮູ້. ດັ່ງນັ້ນ ເຮົາເພິ່ງພາອາໄສໄດ້ແຄ່ຍີ່ປຸ່ນຕອນນີ້ນະ, ຍີ່ປຸ່ນ, ໄຕ້ຫວັນ, ເກົາຫຼີໃຕ້. They have super secret weapon. Nobody know about this man. ຍີ່ປຸ່ນມີຫຼາຍຢ່າງແຫຼະ, ຢາກເຫັນເຈັກແດງດັບຫ່ານີ້. ອີກບໍ່ນານ, ອີກບໍ່ນານ, ອີກບໍ່ນານ. ດຽວນີ້ມັນຈະລົ້ມແຕ່ເສດຖະກິດ, ມັນທ້າທາຍ, ມັນຂູ່ຊື່ໆ, ແຕ່ທາງໃນມັນຊິຕາຍແລ້ວ. ລຸງຮູ້, ເພາະລຸງມີໝູ່ເປັນຄົນຈີນ, ເຂົາບອກທາງໃນມັນຊິຕາຍແລ້ວ. ຈີນນີ້ມັນທາງນອກນີ້ຄືວ່າເກັ່ງ, ຄືວ່າເພິ່ງພາຍໄປເບິດ, ບ່ອນໃດກໍໄປເບິດ, ແຕ່ທາງໃນມັນຊິຕາຍແລ້ວ. ຈິງໆ, ຖ້າມັນເຮັດສົງຄາມນັ້ນນະ, ຄັນມັນຢູ່ໄດ້ຮອດປີໜຶ່ງຄືຣັດເຊຍນະ ວ່າຫຼາຍແທ້, ປະເທດຈີນນະ, ມັນຢູ່ບໍ່ໄດ້ຮອດຫັ້ນຊ້ຳ. ຊິແຕກເປັນສ່ຽງອີກພຸ້ນນະ, ຄັນມັນເຮັດສົງຄາມຫັ້ນນະ. ແທນທີ່ມັນຊິໄດ້ໄຕ້ຫວັນ, ມັນແຕກເປັນສ່ຽງໂລດ. ຮຸຍເກີກໍຊິແຕກອອກໄປ, ສິບສອງພັນນາກໍຊິແຕກອອກໄປ. ບໍ່ທຳມະດາເດີຄັ້ງນີ້ນະ. ມາເຮັດໂລດ, ເຮັດສົງຄາມນັ້ນນະ. ພີ່ນ້ອງຄິດວ່າຈີນເປັນເຈົ້າໜີ້ບໍ່? ຫຼາຍຄົນ, ນັກຊ່ຽວຊານຫຼາຍຄົນວ່າຈີນເປັນເຈົ້າໜີ້ລາຍໃຫຍ່ວ່າຊັ້ນ. ມັນຕົງກັນຂ້າມແຫຼະພີ່ນ້ອງເອີຍ. ຈີນຢືມເງິນທະນາຄານໂລກ ໄປພັດທະນາປະເທດ, ໄປຕັ້ງທະນາຄານ, ໄປເຮັດການຄ້າ, ແຕ່ຈີນນັ້ນເປັນໜີ້ທະນາຄານໂລກ. ແຕ່ເຂົາບໍ່ເວົ້າ, ເປັນຫຍັງເຂົາບໍ່ເວົ້າ? ເຂົາບໍ່ຢາກໃຫ້ມີຜົນກະທົບກັບທະນາຄານໂລກ. IMF ນີ້ເປັນເຈົ້າທະນາຄານຂອງເງິນຈີນນັ້ນ. ໂລກທັງໂລກກໍຢືມນຳ IMF ນັ້ນແຫຼະ. ອາເມລິກາກໍຕໍ່ຈາກຫັ້ນແຫຼະ ແມ່ນທະນາຄານໂລກ ແມ່ນພວກມະຫາເສດຖີເປັນເຈົ້າຂອງເງິນ. ໄທຍຶດອຳນາດມາກທີ່ສຸດໃນພູມິພາກນີ້ ໂດນຄວ່ຳບາດທຸກຄັ້ງ. ເຊື້ອສົງຄາມຢືນເປັດ ສູນອົບພະຍົບຮອງຮັບ ເຈີສຸນາມິ ເຈີໂຄວິດ ເຈີແຜ່ນດິນໄຫວ ເຈີຕົ້ມຍຳກຸ້ງ ເຈີສົງຄາມຂະເໝນ ຢາກໃຫ້ໄທຊ່ວຍໃຄບ້າງ? ໄມ່ໄດ້ໃຫ້ຊ່ວຍແບບນັ້ນນະ ຕາຕະລາໄມ່ຮູ້ນະ ຄຳທີ່ພູດນີ້ໄມ່ໄດ້ບອກໃຫ້ຊ່ວຍນະ ໄມ່ໄດ້ຕ້ອງການການຊ່ວຍ. ທີ່ຍັງໄມ່ເຂົ້າໃຈ ເຈົ້າເຈີອັນນັ້ນກໍຍ້ອນຫຍັງ? ກໍຍ້ອນເຈົ້າເປັນແບບນັ້ນແຫຼະ ເຈົ້າຈຶ່ງເຈີອັນນັ້ນ. ເວົ້າແຈ້ງໆ ແລ້ວກໍເທົ່ານັ້ນແຫຼະ. ຖ້າເຈົ້າຈິງນະ ເຂົາໄມ່ໄດ້ເຈີ ເຂົາໄມ່ໄດ້ທຳອະໄລດອກນະ. ແຄ່ຢ່າໄປໜູນຜະເດັດການ ແຄ່ເປີດທາງ. ເຂົາຕ້ອງການ ເຂົາບໍ່ຕ້ອງການໃຫ້ເຈົ້າຊ່ວຍອີ່ຫຍັງດອກ. ເຂົາບໍ່ໄດ້ຂໍອີ່ຫຍັງເຈົ້ານະ. ແຄ່ເຈົ້າໄມ່ຄວນໄປຈັບມືກັບໂຈນ ຮ່ວມມືກັບໂຈນນະ ອັນນັ້ນແຫຼະການຊ່ວຍ. ແຄ່ເຂົາໄມ່ໃຫ້ເຈົ້າໄປເອົາສົມບັດເຂົາ ທີ່ເຈົ້າໄປຈັບມືກັບໂຈນນະ ເອົາສົມບັດເຂົານັ້ນແຫຼະ ເຂົາບໍ່ຕ້ອງການນັ້ນ. ນີ້ລະບໍ ເຂົ້າໃຈແລ້ວບໍ? ບອກນະນະ ໄມ່ໄດ້ໃຫ້ຊ່ວຍວ່າ ໂອ້ ເອົາເງິນມາຊ່ວຍ ໄມ່ໃຊ່. ຖ້າສົມບັດຂອງເຂົາໄມ່ຖືກລຸກລານ ໄມ່ຖືກເອົາ ຄົນເຂົາກໍໄມ່ໄດ້ເປັນແຮງງານເຈົ້າ. ຈັກແລ້ວບໍ? ຮູ້ໄວ້ຊະ. ດັ່ງປະເທດການາດາ ເຂົາໄປປຸ້ນແຮງງານໃຄ? ເຂົາໄປເອົາສົມບັດໃຄ? ເຂົາໄມ່ໄດ້ເອົາ. ນີ້ ໃຫ້ຄິດເດີພີ່ນ້ອງເດີ ທີ່ພູດອອກມານີ້ມັນຈິງເກີນໄປແລ້ວນີ້ນະ. ມັນບໍ່ແມ່ນວ່າ ໂອ້ ເຂົາຈະຕ້ອງໃຫ້ໄທມາຊ່ວຍເງິນຊ່ວຍຄຳ ໄປຊ່ວຍ ບໍ່ແມ່ນ. ເຈົ້າຊ່ວຍໄດ້ ເພາະເຈົ້າມີອຳນາດ. ເຈົ້າມີອຳນາດລົ້ນຟ້າ, ເຈົ້າມີການທະຫານ, ເຈົ້າມີການເມືອງ, ເຈົ້າມີເສດຖະກິດ, ເຈົ້າກໍຊ່ວຍໄດ້, ເຈົ້າເປີດທາງໃຫ້ເຂົາ. ບໍ່ຕ້ອງເວົ້າໄກດອກ, ຂະໜາດລັດສານເຈົ້າກໍຍັງຊ່ວຍໄດ້ເດ້. ເຫັນບໍ່? ລັດສານເຈົ້າກໍຍັງຊ່ວຍໄດ້ເດ້ຊະ. ພະເຈົ້າຍອດເສິກກໍຍັງມີກອງກຳລັງຕັ້ງແຕ່ກີ້ແຕກໄປເກືອບໝົດແລ້ວ. ຈະເປີດທາງໃຫ້ເຂົາມີການຊ້ອມອາວຸດ, ມີການເຂົ້າໄປເຂົ້າມາ, ມີການຈຸດຕັ້ງ, ເຂົາໃຫ້, ເຂົາມີ. ຖ້າເຈົ້າຢາກໃຫ້, ຖ້າເຈົ້າເຫັນໃຈ. ບໍ່ແມ່ນບໍ? ແຕ່ຂະໜາດຂະເໝນແດງນະ ຈົນບໍ່ມີບ່ອນຢູ່ແລ້ວ ເຈົ້າກໍຍັງມີບ່ອນຢູ່ໃຫ້. ເຈົ້າເຫັນຜົນປະໂຫຍດ ເຈົ້າຈັ່ງໃຫ້. ເຂົາເອົາຕັ້ງຢູ່ໃສ? ສະພານຄວາຍລາດພ້າວ ເຂົາຕັ້ງຢູ່ຂະເໝນແດງກ່ອນ. ແຕ່ຂ້າພະເຈົ້າໄປ 92 ຂ້າພະເຈົ້າໄປເຫັນຢູ່ຫັ້ນ. ອ້າວ ເປັນຫຍັງຂະເໝນແດງມາຢູ່ນີ້ໄດ້? ຂະເໝນແດງຖືກປະນາມທົ່ວໂລກ ແຕ່ເປັນຫຍັງຢູ່ຫັ້ນໄດ້ລະ? ກໍຕ້ອງເປີດທາງໃຫ້. ມັນມີເປີດທາງໃຫ້ດ້ວຍ. ໄມ່ໄດ້ບອກໃຫ້ເຈົ້າສົ່ງເງິນສົ່ງຄຳໃຫ້, ບໍ່ໄດ້ບອກ. ບໍ່ໄດ້ບອກໃຫ້ເຈົ້າມາຊ່ອຍຫຍັງຊ້ຳນະ. ດີບໍ່ດີຂ້ອຍຈະຊ່ອຍເຈົ້າຊ້ຳອີກນະ. ໃຫ້ຄອມມິວນິດນັ້ນຢຸດເຄື່ອນໄຫວໃນປະເທດໄທນັ້ນນະ. ຂ້ອຍຊິຊ່ອຍໃຫ້ຄອມມິວນິດຢຸດເຄື່ອນໄຫວໃນປະເທດໄທ. ຂ້ອຍຊິບອກວ່າຜູ້ໃດເປັນຄອມມິວນິດໃນປະເທດໄທອີກພຸ້ນນະ. ໂອ້ຍເນາະ ຟ້າເອີຍຟ້າ! ຢາກຮ້ອງແບບນີ້ເດ້ກູ. ໂລກມະນຸດນີ້ສະມາຕາມືດຕາມົວ ສະມາຕາຖົມຕາຖົວແທ້ເດ້. ປະເທດ ເຫັນໄໝ ຊາວມຸດສະລິມ? ຂະໜາດຊາວມຸດສະລິມນະ ປາແລັສໄຕນະ ພຸ້ນຍິງປືນມາຊ່ວຍພຸ້ນ. ເຮົາບໍ່ໄດ້ຕ້ອງການໃຫ້ເຈົ້າຍິງປືນມາຊ່ອຍພຸ້ນ. ພວກອີຣານ ພວກຮູຕີ ພວກອາຣັບທັງໝົດ ມາຊ່ອຍປາແລັສໄຕນ໌ ຊີຣຽນ ຮູຕີ ຍິງປືນມາຊ່ອຍເບິດອາຣັບຫັ້ນ. ເຫັນໃຈ ເຫັນໃຈປາແລັສໄຕນ໌. ແມ້ແຕ່ຄົນໄທກໍຍັງເຫັນໃຈປາແລັສໄຕນ໌ເດີ. ນັກຊ່ຽວຊານຂອງໄທ ວກຢູ່ພາກໃຕ້ທັງຫຼາຍ ເຫັນໃຈປາແລັສໄຕນພຸ້ນ ຕົບມືຜືຜາເຫັນປາແລັສໄຕນ ດ່າອິດສະຣາແອນ ດ່າອາເມລິກາພຸ້ນ. ພວກເຈົ້າເປັນອີ່ຫຍັງ? ແມ່ນຫຍັງກິນສະໝອງພວກເຈົ້າ? ຫຶ? ເຫັນບໍ່ລະ? ແຕ່ທີ່ຈິງແລ້ວອິດສະຣາແອນສ້າງງານໃຫ້ຄົນໄທເປັນແສນໆ ໄດ້ເງິນເດືອນ ເດືອນໜຶ່ງ 100,000 ບາດ 50,000 ບາດຕໍ່ເດືອນ ຄົນໄທໄປທຳງານຢູ່ອິດສະຣາແອນ. ຈະທຸບໝໍ້ຂ້າວທຸບໝໍ້ແກງຕົວເອງກໍໄມ່ຄວນຕິ? ບໍ່ແມ່ນບໍ່? ຊິໃຫ້ຂ້ອຍມາບອກອີກບໍ່? ແລ້ວຄົນໄທກໍຮູ້ຈັກຊິ ໄປທຳງານຢູ່ນັ້ນເດືອນລະແສນ ຂະໜາດຂີ່ຍົນມາແລ້ວ ກັບບ້ານມາແລ້ວ ຍັງກັບຄືນໄປອີກນະ ເພາະເງິນມັນດີ ງານມັນດີ. ຄົນອິດສະຣາແອນເຂົາມີຄວາມເປັນທຳ ເຂົາໃຫ້ງານດີ ເຂົາໃຫ້ຄວາມໄວ້ເນື້ອເຊື່ອໃຈ. ລຸງໄປເຫັນຄົນອິດສະຣາແອນທຳງານຢູ່ອິດສະຣາແອນນະ ສະບາຍ. ອິດສະຣາແອນມອບໃຫ້ວຽກນະ ເປັນຫົວໜ້າຄຸມງານອີກ ຄົນໄທນະ. ງານດີ ເງິນເດືອນ ເງິນດີງານເດີນ. ໄມ່ໃຊ່ ເຈົ້າກໍໄປຄິດເອົາ ຄິດຫຼາຍໂພດ ຕາຕະລາ ເຈົ້າຄິດຫຼາຍໂພດວ່າເຈົ້າແບກພາລະຜູ້ອື່ນນະ. ເຈົ້າບໍ່ເບິ່ງອີກ ອອກຈາກມຸມໜຶ່ງ ອອກຈາກແຈຂອງເຈົ້າເບິ່ງ ອອກຈາກແຈທີ່ເຈົ້າຄິດຫັ້ນນະ ອອກໄປອີກ ຖອຍໄປອີກມຸມໜຶ່ງ ເຈົ້າຊິເຫັນອີກແບບໜຶ່ງເດ້. ຕອນນີ້ເຈົ້າຄິດວ່າເຈົ້າແບກພາລະອົບພະຍົບ ແບກພາລະຄົນໄທ ແບກພາລະທຸກສິ່ງທຸກຢ່າງ ມັນບໍ່ແມ່ນ. ເຈົ້າຊິບໍ່ຍອມຮັບວ່າທີ່ຂ້ອຍເວົ້ານີ້ນະ? ແລ້ວໃຜໄປສະໜັບສະໜູນໃຫ້ຮຸນເຊນຢູ່ໃນອຳນາດມານີ້ນະ? ກໍບອກແລ້ວ ເປັນຄວາມຈິງ. ນາຍທຶນໄທ ຄົນມີອຳນາດໃນປະເທດໄທ ສະໜັບສະໜູນໃຫ້ຮຸນເຊນຢູ່ໃນອຳນາດ ທັງໆທີ່ໂລກເຂົາທຸ່ມເງິນໄປ 5,000 ລ້ານໃຫ້ຂະເໝນເປັນປະຊາທິປະໄຕ ເຈົ້າໄປບອກວ່າເຂົາບໍ່ຕ້ອງເປັນປະຊາທິປະໄຕ ເຂົາຕ້ອງມີນາຍົກສອງຄົນ ແມ່ນພວກເຈົ້າໄປເຮັດ. ຫ້າມຂຽນ ບອກແລ້ວຖືກແບນເດີເຈົ້າເດີ. ນີ້ ຂ້ອຍແບນໂລດ ຄັນເຈົ້າບໍ່ເຂົ້າໃຈນະ. ໃນຊ່ອງນີ້ນະ ຂ້ອຍບອກຢ່າງດຽວ ຄັນເຈົ້າບໍ່ຮູ້ຈັກ ຂ້ອຍແບນໂລດເດ້. ເຂົ້າໃຈແລ້ວບໍ່? ມັນຊິເລື່ອງຫຍັງກໍຕາມ ເລື່ອງຈິງເລື່ອງບໍ່ຈິງກໍຢ່າ ຂ້ອຍເວົ້າຄວາມຈິງໃຫ້ຟັງ ແລ້ວເຈົ້າຄິດເອົາເອງ ເຈົ້າບໍ່ຕ້ອງອອກມາໃນຫົວນະ. ໃຊ່ ທະນະພອນພູດຖືກ. ກໍຍ້ອນເຫັນຜົນປະໂຫຍດ ແລະ ປະເທດເພື່ອນບ້ານຢາກເປັນແບບນີ້ນະ ເສດຊິກາຍເປັນຜີ ກາຍເປັນຄົນ ກາຍເປັນຜີເຜດຜີຍັກໄປ. ແລ້ວມັນງໍມາກັດຕົວເອງບາດນີ້ ມັນມາກັດຕົວເອງເດ້ບາດນີ້. ສ້າງຜີ ຜີມາກັດຕົວເອງ ລ້ຽງໝາຮ້າຍ ໝາຮ້າຍກັດຕົວເອງ ລ້ຽງປິດບູນ ປິດບູນກັດຕົວເອງແລ້ວບາດນີ້. ຈະໂວຍວາຍທຳໄມ? ລ້ຽງປອບ ປອບກັດຕົວເອງແລ້ວ ໂວຍວາຍທຳໄມລະ? ທັງໂລກເຂົາຢາກເປັນປະຊາທິປະໄຕ ຂະເໝນເຂົາກໍຢາກເປັນປະຊາທິປະໄຕ ເຂົາອອກຈາກວິກິດການເມືອງ. ທັງໂລກທຸ່ມເງິນ 5,000 ລ້ານ ແຄນາດາໜັກກວ່າໝູ່ທີ່ໃຫ້ ຝຣັ່ງເສດໜັກກວ່າໝູ່ ຢູໂຣບໜັກໃຫ້ເງິນ. ໂອ້ໂຫ ຮູ້ໝົດຫັ້ນແຫຼະ ແຕ່ມັນເວົ້າບໍ່ໄດ້ ມັນບໍ່ໄດ້ເປັນຜູ້ແທນ. ມັນກູເປັນຜູ້ແທນຄືເຂົານີ້ ຄືຊິດ້ວຍ ຊິເປີດມັນໝົດຫັ້ນແຫຼ້ວ. ຍັງບໍ່ມີໂອກາດເປັນຜູ້ແທນ. ມີຄວາມຮູ້ກວ່າບັກທອງລຸນແນ່ນອນ. ບັກດັອກເຕີຂີ້ກາກ ບັກດັອກເຕີຂີ້ໄກ່ອັນນັ້ນນັ້ນ ບັກດັອກເຕີໜ້າໝານັ້ນນະ. ມຶງຟັງກູໄວ້ທອງລຸນ ປະຫວັດສາດຈົດໄວ້ແລ້ວວ່າມຶງນະຂີ້ກາກທີ່ສຸດ ຂີ້ຮ້າຍທີ່ສຸດໃນໂລກ. ມຶງສ້າງຄວາມຄັບແຄ້ນແໜ້ນໃຈ ກຽດຊັງ ເອົາຕ່າງຊາດມາລຸກລານ ແມ່ນບັກທອງລຸນ. ໂຄດພໍ່ໂຄດແມ່ບັກທອງລຸນ ຕາຍໄປກໍໃຫ້ໂລກນີ້ບັນທຶກໄວ້ວ່າ ຊົ່ວທີ່ສຸດໃນໂລກ ໃນປະຫວັດສາດແມ່ນບັກທອງລຸນ. ມຶງຕາຍບໍ່ໄດ້ເກີດ. ກູປູກໄວ້ແລ້ວວ່າມຶງຕ້ອງຕາຍບໍ່ໄດ້ເກີດ. ມຶງເປັນຄົນຊົ່ວຄົນເລວທີ່ສຸດໃນປະຫວັດສາດ ທັງໆທີ່ມຶງຢູ່ໃນອຳນາດ 50 ປີມາແລ້ວ ມຶງປ່ຽນແປງໃຫ້ລາວນີ້